1700 ବି ଅଛେ, ତଲେ ରହି ଯାଇଛେ। 1700 ନୁ ଷ୍ଟାର୍ଟ ହେଇଛେ ପ୍ୟାଚ୍ ୱାର୍କ। 1700 ରୁ ଷ୍ଟାର୍ଟ ହେଇଛେ, 5000 ଯାଏଁ ଅଛି। ଏଇଟା ଦେଖୁନ୍, ପ୍ୟାଚ୍ ୱାର୍କ ଆପଣମାନେ ଏଇଟା 2500। ପ୍ୟାଚ୍ ଉପରେ ୱାର୍କ କରା ହେଇଛେ, ଦେଖୁନ୍, ଏଇଟା 2500 ଟଙ୍କା। ସପ୍ଟା ଡିଜାଇନ। ସପ୍ଟା ଡିଜାଇନ ଅଛି, ବଡ଼ ଶାଢ଼ୀ ଗୁଟେ ପିନ୍ଧଲା ବେଲା, ଯେନ୍ତା କ୍ୟାଟଲଗରେ ଫଟୋ ଅଛେ, ହେନ୍ତା ହିଁ ବାହାରସି ଏଇଟା ଦେଖୁନ୍। ପ୍ୟାଚ୍ ୱାର୍କ ଦେଖୁନ୍, କେତେ କଲେକ୍ସନ। ଫୁଲ୍ ଏଇଟା ବି ଚିତ୍ରାପୁରୀ ଡିଜାଇନ ଅଛେ। ପୁରା ନୂଆ ନୂଆ କଲେକ୍ସନ ଏଇଟା। ସବୁ ନୂଆ କଲେକ୍ସନ ଫ୍ରେଶ ଆସିଛେ। Paper border. Paper border ଗୁଟେ ରହି ଯାଇଥିଲା, କୋଣାର୍କ ମଡେଲ। କୋଣାର୍କରେ ପେପର ବର୍ଡର। ଏକ ନମ୍ବର ଲାଗୁଛେ ଶାଢ଼ୀଟା। ବଢ଼ିଆ ଲାଗୁଛେ। ପେପର ବର୍ଡର ଦେଖୁନ୍, ପହଲା କୋଣାର୍କ ଶାଢ଼ୀ ଆସିଛେ। ଫାର୍ଷ୍ଟ ଟାଇମ୍ ଆସିଛେ ବୋଧେ। ବହୁତ ବଢ଼ିଆ ଲାଗୁଛେ ବି। ଦେଖୁନ୍, ପୁରା ବଢ଼ିଆ ୟୁନିକ୍ ଲାଗୁଛେ। ଏଇଟା ଦେଖୁନ୍ ତାର ବଡି, ତାର ଆଞ୍ଚଲ ସବକନୁ ୟୁନିକ୍ ଲାଗୁଛେ ପେପର ବର୍ଡର। ବି ବଢ଼ିଆ ଅଛି, 3300 ଅଛି। ମାତ୍ର? ମାତ୍ର 3300। 3300 ରେ ଦେଖୁନ୍ କୋଣାର୍କ ବାଲା ଶାଢ଼ୀ ପେପର ବର୍ଡରରେ। ପେପର ବର୍ଡରରେ ନୂଆ ଡିଜାଇନ ଟେ। ସପ୍ଟା ବାଲା ଗୁଟେ ନୂଆ ଡିଜାଇନ। ବାଲା ନୂଆ ଡିଜାଇନ, ରେଟ୍ ବି ଚମକି ପଡବେ ଶୁନଲେ ବହୁତ। ହେତକିରି ତାର କ୍ୱାଲିଟି ଅଛି। ବଢ଼ିଆ ଅଛି ଦେଖୁନ୍। ତିନି ଲାଇନ ସପ୍ଟା ଅଛି। ପୁରା ଫାଇନ୍ ଅଛି ତାର। ସପ୍ଟା ବାଲା ଦେଖୁନ୍ ଶାଢ଼ୀ। ଲାଗୁଛେ ପୁରା ଶାଢ଼ୀ। ଆଞ୍ଚଲ ଦେଖୁନ୍, ଆଜ ନାନୀ ଏନ୍ତା କହୁଛନ୍, ରେଟ୍ ଶୁନିକି ଚମକି ପଡବେ। କାଣା ରହବା ରେଟ୍ଟା ଟିକେ ପଚରାମା। ଏଟାର ରେଟ୍ ଆସବା 4800। ମାତ୍ର? ମାତ୍ର 4800। ତିନି ଲାଇନ ସପ୍ଟା ଦେଖୁନ୍। ତିନି ଲାଇନ ସପ୍ଟା ଥାଇକିରି। ଯେନ୍ଟା ରେଟ୍ କହିକି ସତେ ଚମକି ପଡବେ। ଦେଖୁନ୍, ମାତ୍ର 4800 ଟଙ୍କାରେ ଦେଖୁନ୍, ତିନି ଲାଇନ ସପ୍ଟା ବାଲା ସମ୍ବଲପୁରୀ ଶାଢ଼ୀ। ମାଣବସା ଶାଢ଼ୀ ଦେଖୁନ୍ ମ୍ୟାଡ଼ାମ ବୋଲି। ଏଇଟା ବି ଗୁଟେ କଲେକ୍ସନ ଦେଖୁନ୍, ୟେଲୋ କଲର ଉପରେ ଅଛି। ସପ୍ଟା ଅଛି ଦେଖୁନ୍, ତଲେ ଉପରେ ଡବଲ ଧଡ଼ି ପାଇ ଦିচ্ছে। ସପ୍ଟା ଥାଇକିରି 2500। ମାତ୍ର 2500 ଏଇଟା? 2500 ରେ। ବିଶ୍ୱାସ ନାଇଁ ଲାଗେ, ଦେଖୁନ୍, 2500 ଟଙ୍କାରେ କ୍ୱାଲିଟି ଦେଖୁନ୍, ଏକ ନମ୍ବର ଲାଗୁଛେ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଗଲା ବୁଧବାର ଦିନ ଆମେ ଦେଖିଥିଲା ତାଙ୍କନୁ ବହୁତ ବଢ଼ିଆ ବଢ଼ିଆ ଡ୍ରେସ୍ କଲେକ୍ସନ ଦେଖେଇଥିଲେ, ଇକତର ପାଟ, ଇକତର କଟନ ଶାଢ଼ୀ ମାନେ ଦେଖେଇଥିଲେ। ଆଉ ଆଜିକା ଯେନ୍ଟା ଆପଣମାନେ ବହୁତ ପସନ୍ଦ କରସନ୍, ପେଚ୍ ୱାର୍କର ଶାଢ଼ୀ, କଟନ ଶାଢ଼ୀ, କମ୍ ଦାମିକିଆର ସବୁ ପ୍ରକାର କଲେକ୍ସନ ତାଙ୍କନୁ ଆଭେଲେବଲ୍ ଅଛେ। ଆଉ ସେନ୍ତା ଜାଗାକେ ପହଞ୍ଚି ଗଲେ ଯେନ୍ଟା ଆପଣମାନେ ବହୁତ ପସନ୍ଦ କରୁଥିବା ଶିବାନୀ ମେହେର ନାନୀ ଘରକେ, ସମ୍ବଲପୁର ନନ୍ଦପଡ଼ା। ବହୁତ ଲୋକ ଭାବୁଛନ୍ ରେମଣ୍ଡାର ବୋଲି, ଆମର ଚ୍ୟାନେଲର ନାଁ ରେମଣ୍ଡା ଭିଲେଜ, ବହୁତ ଲୋକ ରେମଣ୍ଡାର ବୋଲି ରେମଣ୍ଡାକେ ଆସୁଛନ୍ ଆଉ ବହୁତ ହଇରାଣ ବି ହଉଛନ୍। ଆଉ ଆପଣମାନେ ଜାନିକି ରଖିଥାଉନ୍, ତାଙ୍କର ଆଡ୍ରେସଟା ଆମେ ସବୁ ଭିଡିଓ ମାନକୁ ଲେଖା ହେଇସି, ଯାର ଆଡ୍ରେସ ଯେନ୍ଟା କାରଟା ସମ୍ବଲପୁର, କାରଟା ରେମଣ୍ଡା, ଆଉ ଇ ତାକରଟା ହେଲା ସମ୍ବଲପୁର। ଆଉ ସେଥିର୍ଲାଗି ବୋଲି ନୋଟ୍ କରୁନ୍, ସମ୍ବଲପୁର ହିଁ ତାଙ୍କର ଆଡ୍ରେସ। ତ ଯାଉଁ, ବିନା ଡେରି ଷ୍ଟାର୍ଟ କର୍ମା, ଏକ୍ସକ୍ଲୁସିଭ କଲେକ୍ସନ ଦେଖମା, ଦିୱାଲୀ ସ୍ପେଶାଲ ସମ୍ବଲପୁର ନନ୍ଦପଡ଼ାରୁ ଶିବାନୀ ନାନୀ ଅନୁ ସମ୍ବଲପୁରୀ ଶାଢ଼ୀ। ଭିଡିଓରେ ବି ଇଟା ମାନେ ସବୁ ଦେଖା ହେଇଥିଲା। ଦେଖୁନ୍, ଯେନ୍ ମାନେ ନାଇଁ ଦେଖି ସେ ଭିଡିଓ ବି ଦେଖିଦେବେ। ଆଉ ଆଜ୍ ଆକା ବି ଫିର୍ ଦେଖେଇ ଦଉଛେଁ। ଦେଖୁନ୍, ଏକ୍ସକ୍ଲୁସିଭ କଲେକ୍ସନ ଡ୍ରେସ୍ ମାନେ ବି ଆସିଗଲାନ। ଇଆଡ଼େ ମୋଦି ଜ୍ୟାକେଟ୍, ସବୁ ପ୍ରକାର କଲେକ୍ସନ। ଇଆଡ଼େ ବି ଦେଖୁନ୍, କେତେ ସାରା କଲେକ୍ସନ। ଏଟା ଗଲା ଭିଡିଓରେ ସବୁ ଦେଖା ହେଇଥିଲା, ଇକତ ପାଟ ମାନେ ଆଉ ବହୁତ ପ୍ରକାର କଲେକ୍ସନ। ସେ ଭିଡିଓ ମାନେ ବି ନାଇଁ ଦେଖବାର ଦେଖି ପାରବେ। ଆଉ ଆଜିକା ଦେଖମା ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ କଲେକ୍ସନ। ଆଉ ଇଆଡ଼େ ଦେଖୁନ୍, ପ୍ୟାଚ୍ ୱାର୍କର କଲେକ୍ସନ। ନୂଆ ଷ୍ଟକ୍, ନୂଆ ଭେରାଇଟି। ନୂଆ ଷ୍ଟକ୍ ଆଉ ନୂଆ ଭେରାଇଟି, ଆପଣମାନେ ବହୁତ ପସନ୍ଦ କରୁଥିବା ପ୍ୟାଚ୍ ୱାର୍କ କେତେ ସାରା ଷ୍ଟକ୍ ଅଛେ। ଦେଖୁନ୍, ଯେନ୍ତା ଭେରାଇଟି ଖୋଜିବେ ତାଙ୍କନୁ ଆଭେଲେବଲ୍ ଅଛେ। ତ ଯାଉଁ, ତାଙ୍କନୁ ପଚରାମା। ତ ନାନୀ, ଫେର୍ କା ସ୍ୱାଗତ ଆମର ଚ୍ୟାନେଲରେ। ନମସ୍କାର, ଜୟ ମା ସମଲେଇ। ଆପଣଙ୍କର ନାଁ ଆଉ ଦୁକାନର ନାଁ ସବୁ ଆଡ୍ରେସ। ନାଁ ଶିବାନୀ ମେହେର, ଆଉ ଦୁକାନର ନାଁ ହେଲା ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। ଆଡ୍ରେସଟା ହେଲା ଆମର ନନ୍ଦପଡ଼ା। ନନ୍ଦପଡ଼ା। ନନ୍ଦପଡ଼ା, ସମ୍ବଲପୁର। ସମ୍ବଲପୁର ନନ୍ଦପଡ଼ା। ଆପଣମାନେ ବହୁତ ଲୋକ ରେମଣ୍ଡା ବୋଲି ଭାବୁଛନ୍। ରେମଣ୍ଡା ବୋଲି ଭାବୁଛନ୍, ଆଉ ରେମଣ୍ଡାକେ ହିଁ ଭିଜିଟ କରୁଛନ୍। ହେଥିଲାଗି ପ୍ରାୟ ଲୋକ କୁହା ହଉଛେ ସମ୍ବଲପୁର ହିଁ। ଆପଣମାନେ ଯେନ୍ ଆସୁଛନ୍, ସମ୍ବଲପୁରକେ ଆସବେ, କନେକ୍ଟିଭିଟିର ବହୁତ ବଢ଼ିଆ ସୁବିଧା ଅଛେ ସମ୍ବଲପୁର। ଯେନ୍ କହୁଛୁ ଆମେ ସେଟା ଶୁନୁନ୍ ଫାର୍ଷ୍ଟ। ଆଉ କେହେ ନାଇଁ ଶୁନବାର। ନାଇଁ ଶୁନବାର କେହି, ସେ ବ୍ଲଗର ନାଁଟାକେ ଦେଖୁଛନ୍ ସମସ୍ତେ। ସମସ୍ତେ ନାଁକେ ଦେଖୁଛନ୍, ଆଉ ଶାଢ଼ୀ ମାନେ ଦେଖି ଦଉଛନ୍, ଇଣ୍ଟ୍ରୋଡକ୍ସନ କେହି ନାଇଁ ନେବା ବୋଲି ଏଥିଲାଗି ହଇରାଣରେ ପଡୁଛନ୍। ଆଉ ଆପଣମାନେ ଇହାନି ଆଜି କେନ୍ କେନ୍ ଭେରାଇଟି ଶାଢ଼ୀ ଦେଖମା? ଆଜି ଦେଖମା ଆମେ ଏଇ 2500ରୁ ଦେଖମା 5000 ଭିତରେ। 2500ରୁ? ଗଲା ଭିଡିଓରେ ତ ଦେଖା ହେଇଥିଲା ସବୁ ହେଭି ଶାଢ଼ୀ ମାନେ। ଆଉ କେତେରୁ ରେଞ୍ଜରୁ ଷ୍ଟାର୍ଟ ହେଇଯାଏସି କି ମିନିମମ୍? ମିନିମମ୍ ଆମର 500ରୁ ଷ୍ଟାର୍ଟ ହେସି, ସମସ୍ତେ ତ ଜାନିଛନ୍। ସମସ୍ତେ ଜାନିଛନ୍। ନାଇଁ ଦେଖୁନ୍, ସେଟା 500, 700, 1000, 1200 ସବୁ ରେଞ୍ଜରେ ଅଛେ। ତାଙ୍କନୁ ତ ଆପଣମାନେ ଜାନିଥିବେ, 500 ଟଙ୍କିଆରୁ ସମ୍ବଲପୁରୀ ଶାଢ଼ୀ ଷ୍ଟାର୍ଟ ହେଇଯାଏସି, ଲେକିନ୍ ସେଟା ଆଜିକା କଲେକ୍ସନ ନାଇଁ ଦେଖାଏ। ଆଜିକା ସବୁ 2500ରୁ 2500ରୁ ଷ୍ଟାର୍ଟ କର୍ମା। ଷ୍ଟାର୍ଟ କର୍ମା। ତ ଯାଉଁ, ବିନା ଡେରି ଷ୍ଟାର୍ଟ କର୍ମା। ଏଇ ସବୁ ଶାଢ଼ୀ ପ୍ୟାଚ୍ ୱାର୍କରୁ ଦେଖାମା ଆଜି। ଅନଲାଇନ ବି ମଗାଲେ ଦେବେ ନାଇଁ? ସବୁ ଶାଢ଼ୀ ଅନଲାଇନ ହେବା। ଆପଣମାନେ ଯେନ୍ ଯେନ୍ ଶାଢ଼ୀ ପସନ୍ଦ କରବେ, ସ୍କ୍ରିନଶଟ କରବେ, ଅନଲାଇନ ବି ଆପଣଙ୍କୁ ଅନଲାଇନ ହେଇଯିବା, ଅନଲାଇନ ଅଫଲାଇନ ଦୁଇଟା ହେବା। ଦୁଇଟା ହେବା। ଦେଖୁନ୍। ଆଜି ଦେଖାମା patch work. Patch work start କର୍ମା। ତ ଯାଉଁ, ପହଲା କେନା ଦେଖମା ଆଜିକା? ଆଜି ଦେଖମା ଗୁରୁବାର ସ୍ପେଶାଲ ଦେଖମା। ଗୁରୁବାର ସ୍ପେଶାଲ ଦେଖୁନ୍ ଆଜିକା। ୟେଲୋ ଆଉ ରେଡ୍ ଶାଢ଼ୀ। ୟେଲୋ ଆଉ ରେଡ୍‌ରେ। ଲାଇଟ୍ ୟେଲୋ ଅଛେ। ଦେଖୁନ୍। ବହୁତ ଜୋରଦାର ଲାଗୁଛେ ଦେଖୁନ୍, ଗୁରୁବାର ସ୍ପେଶାଲ ଶାଢ଼ୀ। ବହୁତ ଲୋକ ମାଗୁଛନ୍ ମାଣବସା ଶାଢ଼ୀ ବୋଲି। ଦେଖୁନ୍, ତାକର୍ ଲାଗି ଏଟା କଲେକ୍ସନଟା ବହୁତ ବଢ଼ିଆ ଦିଶୁଛେ। 2400। କେତେ? 2400 ମାତ୍ର। 2400 ଟଙ୍କାରେ ଦେଖୁନ୍, କେତେ ବଢ଼ିଆ, କେତେ ବଢ଼ିଆ ଲାଗୁଛେ। ମାତ୍ର 2400ରେ କାମ ଦେଖୁନ୍, ସେ ବଡ଼ ଶାଢ଼ୀ ବାଗି ଲାଗୁଛେ। ବହୁତ ଟେ କହୁଛନ୍ କଷ୍ଟମର, ମାଣବସା ଶାଢ଼ୀ ଦେଖୁନ୍ ମ୍ୟାଡ଼ାମ ବୋଲି। ଏଟା ବି ଗୁଟେ କଲେକ୍ସନ ଦେଖୁନ୍, ୟେଲୋ କଲର ଉପରେ ଅଛେ। ସପ୍ତା ଅଛେ ଦେଖୁନ୍, ତଲେ ଉପରେ ଡବଲ ଧଡ଼ି ବାଗି ଦିଶୁଛେ। ସପ୍ତା ଥାଇକିରି 2500। ମାତ୍ର 2500 ଏଟା? 2500ରେ। ବିଶ୍ୱାସ ନାଇଁ ଲାଗେ, ଦେଖୁନ୍, 2500 ଟଙ୍କାରେ କ୍ୱାଲିଟି ଦେଖୁନ୍, ଏକ ନମ୍ବର ଲାଗୁଛେ। ତାରପରେ ଦେଖମା। ଏଇଟା ଦେଖୁନ୍। 2300 ମାତ୍ର। 2300 ଟଙ୍କା? ହଁ। ହାଫ୍ ହାଫ୍ ଡିଜାଇନରେ 2300। ହାଫ୍ ହାଫ୍‌ରେ ଦେଖୁନ୍, 2300 ଟଙ୍କା। ବିଶ୍ୱାସ ନାଇଁ କରନ୍ କଲେକ୍ସନ, ସେଥିର୍ଲାଗି ତ ବହୁତ ଫେମସ୍ ଅଛନ୍ ସମ୍ବଲପୁର ଶିବାନୀ ମେହେର ନାନୀ, ବହୁତ ବଢ଼ିଆ ବଢ଼ିଆ କ୍ୱାଲିଟିର। ଆଉ ଗଲା ହପ୍ତା ଭିଡ଼ିଓ ଏନ୍ତା ସଣ୍ଡେ ଦିନ ଯେନ୍ ଛଡ଼ା ହେଇଥିଲା, ଦେଖବେ କେତେ ଭାଇରାଲ ହେଲାନ, 8 ଲାଖ, 9 ଲାଖ ଲୋକ ଦେଖି ସାରିଲେନ। ଦେଖୁନ୍। ଆପଣମାନେ ବହୁତ ଗ୍ରୀନ୍ ଆଉ ଲାଇଟ୍ ପିଙ୍କରେ ବଢ଼ିଆ ଲାଗବା ବଟରଫ୍ଲାଏ। ପ୍ରଜାପତି ବଟରଫ୍ଲାଏ ଡିଜାଇନ ଦେଖୁନ୍, ବହୁତ ଭାଇରାଲ ହଉଛେ ଡିଜାଇନଟା। ବଟରଫ୍ଲାଏ ଡିଜାଇନ ବହୁତ ଚଲୁଛେ। ଫୁଲ୍ ବଡି ଏନ୍ତା ଆସବା। ପ୍ରାଇସ୍ କାଣା ଆସବା? ଏଟା ଆସବା ଆଞ୍ଚଲ। 2700 ମାତ୍ର। ନାଇଁ, ସରି, 2500 ଆସବା ଏଟା। 2500ରେ? 2500। 2500ରେ ବଟରଫ୍ଲାଏ ଡିଜାଇନ ଦେଖୁନ୍। 2500 ଆସବା ମାତ୍ର। କେତେ ବଢ଼ିଆ ଲାଗୁଛେ ଦେଖୁନ୍, ମାତ୍ର 2500 ଟଙ୍କାରେ ଦେଖୁନ୍ ବଟରଫ୍ଲାଏ ଡିଜାଇନ, ଭାଇରାଲ ଡିଜାଇନଟା ସମ୍ବଲପୁରୀର ବହୁତ ପସନ୍ଦ କରୁଥିବା। ତାକର୍ ଦେଖୁନ୍ ଆଭେଲେବଲ୍ ଅଛେ, ଆପଣମାନେ ଯେନ୍ ମାନେ ଚାହୁଁଛନ୍ ଅର୍ଡର କରବେ। ପିଙ୍କ ଆଉ ବ୍ଲୁରେ। ଫୁଲ୍ ବଡି। ପିଙ୍କ ଆଉ ବ୍ଲୁ କମ୍ବିନେସନ ଅଛେ, ବହୁତ ବଢ଼ିଆ ଦିଶୁଛେ। ଆଞ୍ଚଲଟା। 2900 ମାତ୍ର। ମାତ୍ର 2900। 2900 ଟଙ୍କା। ଦେଖୁନ୍ କ୍ୱାଲିଟି ଦେଇଛେ ଶାଢ଼ୀଟା। ଆଉ ଗୋଟେ ଦେଖମା ରାମା ଗ୍ରୀନରେ। ରାମା ଗ୍ରୀନ କଲର ଉପରେ ଆଉ ଗୋଟେ ଅଛେ ଦେଖୁନ୍। ଏଟା ବି ବହୁତ ବଢ଼ିଆ, ବହୁତ ପସନ୍ଦ ଦିଶୁଛେ। ବଢ଼ିଆ ଲାଗବା ଏଟା ବି। ଏଟା ତାର ଆଞ୍ଚଲ। କମ ରେଞ୍ଜରେ ରାମା ଗ୍ରୀନ ବହୁତ ବଢ଼ିଆ ଲାଗବା। ବହୁତ କମ ପ୍ରାଇସରେ ଆସବା କେନ୍ଟା? 2700 ମାତ୍ର। ମାତ୍ର ଦେଖୁନ୍ 2700 ଟଙ୍କା। 2700ରେ। ଏକ ନମ୍ବର ଲାଗୁଛେ ସବୁ ଶାଢ଼ୀ କଲେକ୍ସନଟା, ଆପଣମାନେ ସବୁ କଲେକ୍ସନ ଘିନି ପାରବେ। ଏଟା ଗୋଟେ ଦେଖୁନ୍, ଲାଇଟ୍ କଲର, ମଲ୍ଟି କଲରରେ ପୁରା। ପୁରା ନୂଆ କଲେକ୍ସନ ନେଇକି ନା? କଲେକ୍ସନଟା ଏଟା ବି। ଖୁଲା ବି ନାଇଁ ଥି। ଏଟା ଫାର୍ଷ୍ଟ ଟାଇମ୍ ଦେଖୁନ୍ ପୁରା ଖୁଲା ବି ହଉଛେ। ଏଟା ଆସବା ତାର ଆଞ୍ଚଲ। 2500 ଆସବା ମାତ୍ର। ଏଟା ଦେଖୁନ୍ ମାତ୍ର 2500 ଟଙ୍କା, ଜୋରଦାର ଦିଶୁଛେ ଏ କଲେକ୍ସନଟା। ସବୁ କଲେକ୍ସନ ଆପଣମାନେ ଘିନି ପାରବେ ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ। ଆଉ ତାଙ୍କର ଆଡ୍ରେସ ବାର ବାର କୁହା ହଉଛି, ତାଙ୍କର ଆଡ୍ରେସ ସମ୍ବଲପୁର ନନ୍ଦପଡ଼ା। ଅରେଞ୍ଜ ଆଉ ଗ୍ରୀନର କମ୍ବିନେସନ। ଡାର୍କ ଗ୍ରୀନ ଅଛେ। 2500 ମାତ୍ର। 2500 ଟଙ୍କା ମାତ୍ର ଏଟା ଦେଖୁନ୍। ଏଟା ଗୋଟେ ଦେଖମା, ରେଡ୍ ୱିଥ୍ ଡବଲ ବର୍ଡର। ଟ୍ରିପଲ ବର୍ଡର ଭାଇ ଦେଇଛେ। Triple border. Triple border ଅଛେ ଦେଖୁନ୍। ଏତ୍କି କମ ରେଞ୍ଜରେ ବି ଟ୍ରିପଲ ବର୍ଡର। ଟ୍ରିପଲ ବର୍ଡର ଦେଖୁନ୍। ମାତ୍ର 2500ରେ ଟ୍ରିପଲ ବର୍ଡର। ମାତ୍ର 2500 ଟଙ୍କା ଦେଖୁନ୍ ଟ୍ରିପଲ ବର୍ଡର ଶାଢ଼ୀ। ଏକଦମ ବଢ଼ିଆ ବଢ଼ିଆ କଲେକ୍ସନ। ବଢ଼ିଆ ବଢ଼ିଆ ପ୍ରାଇସରେ ଆପଣ ପାଇଯାଉଛନ୍। ତାରପରେ ଦେଖମା। ରେଡ୍ ହ୍ୱାଇଟ୍, ଏଟା ବି ମାଣବସା ଲାଗି ଚଲବା, ବଢ଼ିଆ କଲରଟେ ଅଛେ। ଚାର ଲାଇନ ସପ୍ଟା ବି ଅଛେ, ଛୋଟ ଛୋଟ। ଚାର ଲାଇନ ସପ୍ଟା ଅଛେ। ମାତ୍ର 2700। ମାତ୍ର 2700 ଟଙ୍କା। ଦେଖୁନ୍ କେତେ ବଢ଼ିଆ ବଢ଼ିଆ କଲେକ୍ସନ, କେତେ ବଢ଼ିଆ ବଢ଼ିଆ ପ୍ରାଇସରେ ଆପଣମାନଙ୍କୁ ମିଲି ଯାଉଛେ। ଦେଖୁନ୍, ବଟରଫ୍ଲାଏର ଆଉ ଗୋଟେ କଲର। 2500 ଟଙ୍କା ମାତ୍ର ଏଟା ବି। ଏଟା ବି ଦେଖୁନ୍, ମାତ୍ର 2500 ଟଙ୍କାରେ ଦେଖୁନ୍ ବଟରଫ୍ଲାଏର ଆଉ ଗୋଟେ କଲର। ଆଉ କେତେ ବଢ଼ିଆ ଦିଶୁଛେ। ଜବରଦସ୍ତ ଦିଶୁଛେ। 2500 ଟଙ୍କା ବଟରଫ୍ଲାଏ ଡିଜାଇନର ସମ୍ବଲପୁରୀ ଶାଢ଼ୀ ତାଙ୍କର୍ ଆଭେଲେବଲ୍ ରହୁଛେ। ଦେଖୁନ୍, ମାତ୍ର 2500, 2700, 3000 ରେଞ୍ଜରେ। ହାଫ୍ ହାଫ୍ ଡିଜାଇନ ମାତ୍ର 2300। ହାଫ୍ ହାଫ୍ ଡିଜାଇନ ଦେଖୁନ୍, ମାତ୍ର 2300 ଟଙ୍କା। ଜବରଦସ୍ତ ଦିଶୁଛେ ଶାଢ଼ୀଟା। ଆଞ୍ଚଲ ଆସବା ଏଟା। ଏଟା ତାର ଆଞ୍ଚଲ। ଏଟା ଆସବା ଫୁଲ୍ ବଡି। ଫୁଲ୍ ବଡି ଦେଖୁନ୍। ସବୁ ଶାଢ଼ୀ 12 ହାତ ଆସବା। ଇ ସବୁ ଶାଢ଼ୀ 12 ହାତ ଲେଖା ଆସବା, ଆପଣଙ୍କୁ ଲମ୍ବା ଚଉଡ଼ାର ଡାଉଟ୍ ନା ଲାଗେ, କେନ୍ସି ବିନା ଡାଉଟ୍ରେ ନେଉନ୍। ଆର୍ ଯଦି ଭିଜିଟ୍ କରୁଛନ୍, ନିଆ ନିଆ ସବୁ ଦେଖି ଦେଖି ନେଇ ପାରବେ ଶାଢ଼ୀ। ଲାଇଟ୍ କଲରରେ ରେଡ୍ ବର୍ଡର। ଏଟା ବି ଗୁରୁବାର ସ୍ପେଶାଲ ପୁରା। ଗୁରୁବାର ସ୍ପେଶାଲ ଦେଖୁନ୍ ଏଟା। ମାତ୍ର ଆଜିକା ସବୁ ଗୁରୁବାର ସ୍ପେଶାଲ ଏଟା। ମାନବସା ଗୁରୁବାର। 2500 ମାତ୍ର। 2500 ଟଙ୍କା ଦେଖୁନ୍, 2500, 2700। ଗୁରୁବାର ଲାଗି ବହୁତ ଲୋକ ଫୋନ କରୁଛନ୍ ତ। ସେଥିଲାଗି ବୋଲି କଲେକ୍ସନ ଦେଖା। ମାଣବସା କଲେକ୍ସନ ଦେଖୁନ୍ ମ୍ୟାଡମ୍ ବୋଲି ବହୁତ ଫୋନ କରୁଛନ୍ ବୋଲେ। ଦେଖୁନ୍, ତାଙ୍କର ଲାଗି କଲେକ୍ସନ। ତାଙ୍କର ଲାଗି ସବୁ ଆଇସି। ଏଟା ଗୋଟେ ଦେଖୁନ୍, ନୂଆ ଡିଜାଇନ। ମୟୂର ଡିଜାଇନରେ ବଢ଼ିଆ ଲାଗବା ଏଟା ବି। ମାତ୍ର 2500। ଦେଖୁନ୍, ମାତ୍ର 2500 ଟଙ୍କା। କେନ୍ତା exclusive collection, best to best ପ୍ରାଇସରେ best best collection ସବୁ ପାଇଯାଉଛନ୍। ଏଟା ବି ଗୋଟେ ଦେଖୁନ୍। ଏଟା ଦେଖୁନ୍, ସପ୍ଟା ସପ୍ଟା ଡିଜାଇନ। ସପ୍ଟା ସପ୍ଟା ଡିଜାଇନ ଅଛି। ଜବରଦସ୍ତ ଦିଶୁଛେ। ଆଞ୍ଚଲ। ତାର ଆଞ୍ଚଲ। 2700 ମାତ୍ର। ତାର ବଡି ଦେଖୁନ୍, ମାତ୍ର 2700 ଟଙ୍କା। ସପ୍ଟା ଡିଜାଇନ ଆସବା 2700। ସପ୍ଟା ଡିଜାଇନ ଦେଖୁନ୍, 2700 ଟଙ୍କାରେ। ଏକ୍ସକ୍ଲୁସିଭ କଲେକ୍ସନ, ବହୁତ କମ ଦାମରେ କଲେକ୍ସନ ମାନେ ପାଇଯାଉଛନ୍। ଏଟା ଗୋଟେ ଦେଖୁନ୍। ତାରପରେ ଦେଖୁନ୍, ପାନ ପତରର ସପ୍ଟାଟେ ଅଛି ଏଟା ଗୋଟେ। ଏଟା ବି ବଢ଼ିଆ ଲାଗବା, ମେହେନ୍ଦି କଲର ଉପରେ ଅଛି। ମେହେନ୍ଦି କଲରର ଧଡ଼ି ଆଞ୍ଚଲ, ବହୁତ ବଢ଼ିଆ ଦିଶୁଛେ, ବହୁତ ସୁନ୍ଦର ଦିଶୁଛେ ଶାଢ଼ୀଟା। 2900 ଟଙ୍କା ଆସବା ଏଟା। ମାତ୍ର 2900 ଟଙ୍କାରେ ଦେଖୁନ୍ କଲେକ୍ସନଟା, ଜବରଦସ୍ତ ଲାଗୁଛେ ଶାଢ଼ୀଟା। 2900 ଟଙ୍କାରେ ଘିନି ପାରବେ। ଆପଣ ଖାଲି ୱେଟ୍ କରୁଥାଉନ୍, ସବୁ କଲେକ୍ସନ ଆଜିକା ଦେଖା ହେବା। ଆଉ ଆପଣମାନେ ଦୁକାନ କେ ଏଥର ଭିଜିଟ୍ କଲେ କି ଦେଖୁନ୍, ଡ୍ରେସ୍ କଲେକ୍ସନ ବି ତାକର୍ ସବୁ ଆଭେଲେବଲ୍ ରହୁଛେ, ଆପଣ ଡ୍ରେସ୍ ବି ଏଥର ନେଇ ପାରବେ ରେଡିମେଡ୍ ସବୁ। ଏଟା ଗୋଟେ ଦେଖୁନ୍, ହାଫ୍ ହାଫ୍‌ରେ। ସମ୍ବଲପୁରୀ ଉପରେ, ଏଟା ଦେଖୁନ୍, ହାଫ୍ ହାଫ୍ ଉପରେ ଅଛେ। ମେରୁନ୍ ବର୍ଡର ଆସବା, ବ୍ଲାକ୍ ଆଞ୍ଚଲ। ଏଟା ଆସବା ମାତ୍ର 2500। ଏଟା ନାଇଁ, ସରି, 2400। 2400 ଦେଖୁନ୍। ଆଉ ବଢ଼ିଆ ଦିଶୁଛେ ଦେଖୁନ୍। 2400ରେ କ୍ୱାଲିଟି ବାଲା ଶାଢ଼ୀ ତ ଏତେ ପୁରା ଦେଖୁନ୍। ଏଟା ଗୋଟେ ଦେଖୁନ୍, ବଟରଫ୍ଲାଏର ଆଉ ଗୋଟେ ଡିଜାଇନ। ମାନବସା ଗୁରୁବାର ସ୍ପେଶାଲ ଦେଖୁନ୍। ନାଇଁ, ପଦମ ଫୁଲ ଡିଜାଇନ ଏଟା। ଯେନ୍ ମାନେ ଦେଖୁଥିଲେ ବି ଦୁଇ ଚାର ଖଣ୍ଡ ଘିନି ନେଇଯିବେ, କେତ୍କି କମ୍ ଦାମରେ ଏତ୍କି ବଢ଼ିଆ ବଢ଼ିଆ ଶାଢ଼ୀ। ଧାଡ଼ି ଅଛେ। ଏଥିରେ ବି। ଗର୍ଜିୟସ୍ ଲାଗୁଛେ ଦେଖୁନ୍। ବଢ଼ିଆ ଲାଗବା ଏଇଟା ବି। ପଦମ ଫୁଲ ଡିଜାଇନ ହେଲା ଆଞ୍ଚଲ। ବଡି, ଫୁଲ ବଡି ଆସବା। ବହୁତ ବଢ଼ିଆ ସୁନ୍ଦର ଦିଶୁଛେ। ତାର ରେଟ୍ ଆସବା ଆପଣଙ୍କର ଏଇଟା 2600 ଆସବା। 2600 ଟଙ୍କା ଆସବା, ନ୍ୟୁ ଡିଜାଇନ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ବି ଦେଖମା। ଏଇଟା ବଢ଼ିଆ ଲାଇଟିଂ ଆଉ ରେଡ୍ କଲରର କମ୍ବିନେସନ ଅଛେ, ବଢ଼ିଆ ଦିଶୁଛେ ଶାଢ଼ୀଟା। ବ୍ଲାକ୍, ରେଡ୍, ଲାଇଟ୍ କଲର ସବୁ ଅଛେ। ଆଉ ଆଞ୍ଚଲ ବି ଦେଖୁନ୍ କେତେ ପୁରା ବାରିକି କାମ ହେଇଛେ, ବଢ଼ିଆ ଲାଗଲା କଲେକ୍ସନଟା। ଏଇଟା ଆସବା 2700। ଏ ସବୁର ଯୋଡ଼ି ମିଲିଯିବା ବିହାଘର ଲାଗି। 2700 ଟଙ୍କା ତାର ଯୋଡ଼ି ଯୋଡ଼ି ବି ମିଲିଯିବା। ଏଥିରେ ଆପଣ ବିହାଘରିଆ ଲାଗି ଯଦି ନେବାର୍ ଲାଗି ଚାହୁଁଛନ୍, ଏଇଟା ବଢ଼ିଆ ସମୟ, ଆପଣ ମାନେ ଆସିକରି ଘିନି ଘିନି ରଖିଥଉନ୍। ସବୁଥିର ଯୋଡ଼ି ମିଲିଯିବା। ଆଗକେ ତ ଜାନୁଛନ୍ କେତେ କେତେ ରେଟ୍ ବଢ଼ବା। ବେଶୀ ରେଞ୍ଜରେ ଦେଖମା, ଏଇ ରେଞ୍ଜରେ ତ ଅଛି ସବୁ। ଏଇ ରେଞ୍ଜର ଦେଖୁନ୍, ଏତ୍କି ସାରା କଲେକ୍ସନ ଅଛି, ସବୁ ତ ଦେଖେଇ ନା ହୁଏ, ଆପଣ ମାନେ ଭିଜିଟ କଲେ ସବୁ ଦେଖି ପାରବେ। ତାନୁ ଟିକେ ଉଚ୍ଚା ଯୋଡ଼ି ଯୋଡ଼ି ଅଛି, ବିହାଘର ସ୍ପେଶାଲ ସବୁ ଯୋଡ଼ି ଅଛି। ଯୋଡ଼ି ଯୋଡ଼ି ବି ଅଛି। ରଖା ହେଇଛି ସବୁ। ତାରପରେ ଟିକେ ଇତାନୁ ଉଚ୍ଚା ରେଞ୍ଜ ଦେଖମା ନା? ଥାନ ଶାଢ଼ୀ ଦେଖମା। ଥାନ, ପେପର ବର୍ଡର। Paper border. ଦେଖୁନ୍, ରାମା ଗ୍ରୀନରେ। ରାମା ଗ୍ରୀନରେ ପେପର ବର୍ଡର। ଦେଖୁନ୍। କେତେ ବଢ଼ିଆ ଦିଶୁଛେ ଦେଖୁନ୍। ଏଇଟା ପୁରା। ପୁରା ବଢ଼ିଆ କଲେକ୍ସନ। କପଡ଼ା ବି ତାର ବହୁତ ବଢ଼ିଆ ହେଇସି। ଏଇଟା ହେଲା ତାର ଆଞ୍ଚଲ। ଆଞ୍ଚଲରେ ଖାଲି ହାତୀ ଅଛନ୍। ତାର ବଡି ଦେଖୁନ୍, ଖାଲି ହାତୀ ଅଛନ୍, କେତେ ବଢ଼ିଆ ଦିଶୁଛେ। ଆଉ ବହୁତ 3900 ଟଙ୍କା ମାତ୍ର। 3900 ଟଙ୍କା। ଏଇ ପେପର ବର୍ଡର ବହୁତ ଚଲସି ରାମା ଗ୍ରୀନର। ଏଇଟା ଦେଖୁନ୍। ବହୁତ ଚଲସି ଏଇଟା। ଏ ଦେଖୁନ୍, ହାତୀ ମାନେ କେତେ ସଫା କାମ, 120 ସୁତା। ଏଇଟା ଗୋଟେ ଦେଖୁନ୍, ଟେରାକୋଟା ଉପରେ। ଟେରାକୋଟା ଉପରେ paper border. Paper border. Blue colour ଅଛି, ବ୍ଲୁ ଅଛି, ବ୍ଲାକ୍ ବର୍ଡର ଅଛି। ଏଇଟା ଆସବା ତାର ଆଞ୍ଚଲ। ତାର ଆଞ୍ଚଲ। ଏଇଟା ଫୁଲ ବଡି। ଫୁଲ ବଡିରେ ଦେଖୁନ୍। ଜବରଦସ୍ତ ଲାଗୁଛେ, ଟେରାକୋଟା ଉପରେ ଅଛି। 3000 ଟଙ୍କା ମାତ୍ର। ମାତ୍ର 3000 ଟଙ୍କା। ଦେଖୁନ୍ କେତେ ହେଭି କ୍ୱାଲିଟିର ପେପର ବର୍ଡର, ବହୁତ ବଢ଼ିଆ ଦିଶୁଛେ କଲେକ୍ସନଟା। କଲର ଅପସନ ଏଇଟା। ଏ ତାର କଲର ଅପସନ ବି ଆଭେଲେବଲ ରହୁଛେ। ଦେଖୁନ୍। ଯାହାକି ଯେନ୍ କଲର ପସନ୍ଦ ଲାଗୁଛେ, ସ୍କ୍ରିନଶଟ କରି ଟିକ୍ ମାରିକି ପଠାବେ, ତାଙ୍କୁ ଜାନବାର୍ ଲାଗି ସୁବିଧା ହେବା। ଏଇଟା ଗୋଟେ ଦେଖୁନ୍, ବ୍ଲାକ୍ କଲରରେ। ବ୍ଲାକ୍‌ରେ ଅରେଞ୍ଜ, ଗର୍ଜିୟସ୍ ଲାଗୁଛେ ଏଇଟା ବି। ଦେଖୁନ୍। କେତେ ବଢ଼ିଆ ଦିଶୁଛେ ଏଇ କଲେକ୍ସନଟା। ଏଟାର ଦାମ କାଣା ଆସବା କି? ବ୍ଲାକ୍ ଆଉ ଅରେଞ୍ଜରେ ଅଛି, 4100 ଆସବା। 4100 ଟଙ୍କା। ଏଇଟା ଏନ୍ତା ଗୁଟେ ନେଇଥିଲେ ନା, ହାପି କଷ୍ଟମର ବୋଲି ଗୁଟେ ଷ୍ଟାଟସ୍ ଦେଇଥିଲେ, ଦେଖୁନ୍। ହଁ, ତାର ବ୍ଲୁ କଲର। ଏଟାର ବ୍ଲୁ କଲର ନେଇଥିଲେ, ଦେଖୁନ୍ କେତେ ବଢ଼ିଆ ଲାଗୁଛେ। ସେ ବହୁତ ଖୁଶ ଥିଲେ, ଏଥିର୍ ଲାଗି ତାଙ୍କର ଷ୍ଟାଟସ୍ ଦେଇଥିଲେ। ଷ୍ଟାଟସ୍ ଦିଆ ହେଇଥିଲା, ଦେଖୁନ୍ ବହୁତ ବଢ଼ିଆ ଦିଶୁଛେ ବି ଶାଢ଼ୀଟା, ବହୁତ ଲୋକ ଅର୍ଡର ବି କରୁଛନ୍। ଏଟା ସେ ଟି ବ୍ଲୁ ଆଉ ବ୍ଲାକ୍‌ରେ ନେଇଥିଲେ। ପେପର ବର୍ଡର ଅଛି, ଏଟାର ଦାମ କାଣା ଆସବା? 4100। 4100 ଟଙ୍କା। ଦେଖୁନ୍ କେତେ ବଢ଼ିଆ ଲାଗୁଛେ କଲେକ୍ସନଟା, ଯେନ୍ ମାନେ ବି ନେବେ ବହୁତ ବଢ଼ିଆ ଲାଗବା, ବହୁତ ବଢ଼ିଆ କ୍ୱାଲିଟିର ଶାଢ଼ୀ। ତାରପରେ ଗୋଟେ ଦେଖୁନ୍। ଗ୍ରୀନରେ ବ୍ଲୁ ବର୍ଡର ଅଛି ଗୋଟେ, ଦେଖୁନ୍। ରାମା ଗ୍ରୀନରେ ବ୍ଲୁ ବର୍ଡର। ଜବରଦସ୍ତ। 3800 ମାତ୍ର। 3800 ଟଙ୍କା? 3800 ଟଙ୍କା। ଜବରଦସ୍ତ ଦିଶୁଛେ ଦେଖୁନ୍, 3800 ଟଙ୍କାରେ ଦେଖୁନ୍ କେତେ ବଢ଼ିଆ କଲେକ୍ସନଟା। ଏଟା ଗୋଟେ ଦେଖୁନ୍, ପିଚ୍ କଲରରେ। 4000 ଟଙ୍କା ମାତ୍ର ଦେଖୁନ୍। ମାତ୍ର 4000 ଟଙ୍କା ଦେଖୁନ୍, ଗୋଟେ ନୂଆ ଷ୍ଟାଇଲ। ଏଇଟା କଫି କଲରରେ। ବ୍ଲାକ୍, ପିଚ୍ କଲର ଅଛି ଆଉ କଫି ବର୍ଡର ଆସବା ତାର। ତାରପରେ? ଏଟା ଦେଖୁନ୍, ଅରେଞ୍ଜ ଆଉ ବ୍ଲୁ। ଟେରାକୋଟା ଉପରେ ଦେଖୁନ୍, ଫୁଲ ବଡି ଟେରାକୋଟା ଅଛି। ଟେରାକୋଟା ଉପରେ ଦେଖୁନ୍, ଅରେଞ୍ଜ ବ୍ଲୁ କମ୍ବିନେସନ ଅଛି। ବଢ଼ିଆ ଲାଗବା ଏଇଟା ବି। ଏଇଟା ବି ବହୁତ ବଢ଼ିଆ ଲାଗବା, ଏଇଟା ସବୁ ମାନବସା ଗୁରୁବାର ସ୍ପେଶାଲ। କଲର ବି ପୁରା ଗର୍ଜିୟସ୍ ଲାଗୁଛି ଦେଖୁନ୍। ଏଇଟା ହେଲା ଆଞ୍ଚଲ। ଆଞ୍ଚଲ, ବ୍ଲାଉଜ ବି ବ୍ଲୁ ଆସବା। 3800 ଟଙ୍କା। 3800 ଟଙ୍କା ଦେଖୁନ୍, ଜବରଦସ୍ତ କ୍ୱାଲିଟି। ତାରପରେ ଏଇଟା ଦେଖମା। ବ୍ଲାକ୍ ଆଉ ଅରେଞ୍ଜରେ। ଏଇଟା ବି ଏଇଟା ବି 4100, ସେ ଟାଇପର ଅଛି। 4100 ଟଙ୍କା। 4100 ଟଙ୍କା। ଏଇଟା ଗୋଟେ ଦେଖୁନ୍। ମେରୁନ୍ ଆଉ ବ୍ଲାକ୍। ଏଇଟା ବି ବହୁତ ଚଲସି ଏଇଟା। ଏଇଟା ବି ବହୁତ ଚଲସି। ଏଇ ପେପର ବର୍ଡର ବି ଦେଖୁନ୍, ବହୁତ ଲୋକ ଚଲସି, ଆପଣ ମାନେ ବି ନେଇ ପାରବେ। 3300 ମାତ୍ର। 3300? 3300। 3300 ଟଙ୍କା ଦେଖୁନ୍। ଏଇଟା ଗୋଟେ ଦେଖୁନ୍, ମେହେନ୍ଦି କଲର। ତାର କଲର ଅପସନ୍। ତାର କଲର ଅପସନ୍ ହେ। ଯାହାକେ ଯେନ୍ଟା ପସନ୍ଦ ଲାଗୁଛେ, ଏଇଟା ପୁରା ଖୁଲିକି ନାଇଁ ଦେଖାଲେ ବି ଚଲବା, 3300 ଟଙ୍କା ଲାଗା। ଆଜ୍ଞା, ଏଇଟା ବି 3300। 3300। ଏଥି ଯେନ୍ ଯେନ୍ଟା ଆପଣ ସ୍ପିଡ୍ ଦେଖା ଆଞ୍ଚଲ, ତାର ମାନେ ଆଞ୍ଚଲର ଫଟୋ ମାଗବେ କି ପୁରା ଫଟୋ ମାଗବେ ବେଲେ ବି, ଅର୍ଡର କରବାର୍ ଲାଗି ଚାହୁଁଛନ୍ ବେଲେ ପୁରା ଫଟୋ ବି ଦେଇଦେମା, ଫଟୋ ମିଲିଯିବା ତାର। ଏଇଟା ଗୋଟେ ଦେଖୁନ୍। ଏଇଟା ଫାର୍ଷ୍ଟ ଗୋଟେ ଦେଖା ହେଇଥିଲା ବୋଧେ। ଫାର୍ଷ୍ଟ ଗୋଟେ ଦେଖା ହେଇଥିଲା, ହେଇଟା ନେ? ହଁ, 3900, ତାର 3900, ତାର ଡବଲ ବି ଅଛେ। ଏଇଟା ଗୋଟେ ଦେଖୁନ୍, ବ୍ଲୁରେ ବଢ଼ିଆ ଲାଗୁଛେ, ଏଇଟା ଗୋଟେ ନୂଆ ଡିଜାଇନ। ଏଇଟା 3600 ଆସବା। 3600 ଟଙ୍କା ଆସବା। ତାରପରେ ଦେଖମା। ଏଇଟା ଗୋଟେ ଆସବା 3300ରେ। ଟେରାକୋଟାର। ଟେରାକୋଟାରେ ଦେଖୁନ୍। ଏତାର ବି ଯୁଡ଼େ ଅପସନ୍ ଦିଆ ହେଇଥିଲା, ଗୋଟେ ବ୍ଲୁ ଥିଲା। ଏଇଟା ଗୋଟେ କଲର ଅପସନ୍। ଏଇଟା ଗୋଟେ କଲର। 3300, ଏଇଟା ଗୋଟେ ଦେଖୁନ୍ ନୂଆ କଲର। ପୁରା ନୂଆ କଲର, ବହୁତ ବଢ଼ିଆ ଦିଶୁଛେ। ବଢ଼ିଆ ଦିଶୁଛେ ବି। ଏଟା ବି ପୁରା ମାଣବସା ସ୍ପେଶାଲ। ମାଣବସା ସ୍ପେଶାଲ। ଦେଖୁନ୍, ବହୁତ ସୁନ୍ଦର ଦିଶୁଛେ ଶାଢ଼ୀଟା। ଦେଖୁନ୍। ଗର୍ଜିୟସ୍ ଲାଗବା। ମାତ୍ର 3800। ମାତ୍ର 3800 ଟଙ୍କା। ଦେଖୁନ୍, କ୍ୱାଲିଟି ଟିକେ ଦେଖୁନ୍। ଏକ୍ସେଲେଣ୍ଟ ଲାଗୁଛେ। ବଢ଼ିଆ ଲାଗବା। ବହୁତ ବଢ଼ିଆ ଦିଶୁଛେ 3800 ଟଙ୍କାରେ, ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍। ଏଟା ବି ଗୁଟେ ଦେଖୁନ୍, ହାତୀ ଡିଜାଇନ, କଲସି ଡିଜାଇନ। ଏଟା ବି ଆସବା 3800। ଆଉ ଗୁଟେ ଏକ୍ସଟ୍ରା ଡିଜାଇନ କଲସି ଅଛି। ଏଟା ବି ଗଲା ୱିକରେ କାହାର ବୁକିଂ ଥିଲା, ଯଦି ବି ଭିଡିଓ କେ ଦେଖୁଛନ୍, ଫେର୍ କିଆ କହିଦଉନ୍। ଫେର୍ କିଆ କହିବେ, ଫୋନ କରବେ। କଲ୍ କରବେ। ଏଟା ଗୁଟେ ଦେଖୁନ୍, ମିନି ବୁଟି ଡିଜାଇନ। ମିନି ବୁଟିରେ? 3300 ମାତ୍ର। 3300 ଟଙ୍କାରେ ଆସବା ଦେଖୁନ୍ ମିନି ବୁଟିରେ। ଏବେ ତାନୁ ଟିକେ ବିଚିତ୍ରାପୁରୀରେ ଦେଖୁନ୍। ତାନୁ ଟିକେ ଉଚ୍ଚା ରେଞ୍ଜ ଯିମା, ଏହାନ ଯିମା ବିଚିତ୍ରାପୁରୀ ସପ୍ତା ବାଲା। ଏଟା ଦେଖୁନ୍, ବିଚିତ୍ରାପୁରୀର ସ୍କାଏ କଲରରେ ଅଛି। ସ୍କାଏ କଲର ଦେଖୁନ୍, ୟୁନିକ୍ କଲର, ମାଛ ଧଡ଼ି ଉପରେ ଅଛେ। ଦେଖୁନ୍। ଜବରଦସ୍ତ ଲାଗୁଛେ ଦେଖୁନ୍, ବିଚିତ୍ରାପୁରୀର ସ୍କାଏ କଲର। ଏଟା ହେଲା ତାର ଆଞ୍ଚଲ। ବଢ଼ିଆ ଲାଗବା ପୁରା। ବଢ଼ିଆ ଲାଗୁଛେ। ତାର ଦାମ? ଏଟାର ଦାମ 5200। ବ୍ଲାଉଜ ପିସ୍ ନାଇଁ ନ ଏଥିରେ। ବ୍ଲାଉଜ ପିସ୍ ନା ଆସେ ବିଚିତ୍ରାପୁରୀରେ, ତ ଜାନିଥିବେ ଆପଣମାନେ, ବ୍ଲାଉଜ ପିସ୍ ନା ଆସେ। ବ୍ଲାଉଜ ପିସ୍ ଆଇସି, ଆଜି ତ ଷ୍ଟକ୍ ନାଇଁ ଆସି ବ୍ଲାଉଜ ପିସ୍। ଏ ତାକର୍ ଦେଖୁନ୍, ଏକ୍ସକ୍ଲୁସିଭ ବ୍ଲାଉଜ ପିସ୍ ବାଲା ବି ଆଭେଲେବଲ ଅଛି, ଲେକିନ୍ ଇହାନି ଫିଲହାଲ ଆଜି ନାଇଁ ନ, ଷ୍ଟକ୍ ନାଇଁ ନ ବ୍ଲାଉଜ ପିସ୍‌ରେ। ଏଟା ବି ତାର କଲର ଅପସନ ଦେଖୁନ୍। ଏଟା ବି ସେମ୍ 5200। ଏଟା ବି ସେମ୍ ହେ 5200 ଟଙ୍କା ପଡ଼ବା। ଆଉ ଗୁଟେ ଦେଖ। ଲାଇଟ୍ କଲରରେ। ଏଟା ଦେଖୁନ୍, ଲାଇଟ୍ କଲର ଉପରେ ଅଛେ ଆଉ ଗୁଟେ। ବହୁତ ବଢ଼ିଆ ଦିଶୁଛେ। ଏଟା ବି 5200। ଏଟା ବି ଦେଖୁନ୍ 5200, ଲେକିନ୍ ଇ କଲରଟା ବହୁତ ବଢ଼ିଆ। ବଢ଼ିଆ ଲାଗୁଛେ, ୟୁନିକ୍ ଲାଗୁଛେ। ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍, ସ୍କ୍ରିନଶଟ କରି ପଠଉନ୍, ଅନଲାଇନ ଅର୍ଡର କରୁନ୍। ଆଉ ତାଙ୍କର ଆଡ୍ରେସ ବାର ବାର କହି ଦଉଛେନ୍, ତାଙ୍କର ଆଡ୍ରେସଟା ହେଲା ସମ୍ବଲପୁର ନନ୍ଦପଡ଼ା। ବହୁତ ଲୋକ ରେମଣ୍ଡାର ବୋଲି ଭାବସନ୍, ରେମଣ୍ଡାର ନୁହେଁ ସେ। ଆଉ ଭିଡିଓର ଷ୍ଟାର୍ଟିଂରେ ଦେଖିବେ ସବୁ ଇଣ୍ଟ୍ରୋଡକ୍ସନ ଆମେ ମାଛ ଡିଜାଇନ ଦେଇଥିସୁଁ, କେନ୍ତି ଅର୍ଡର କରବେ, କାଣା କରବେ। ଦେଖୁନ୍, ମାଛ ଡିଜାଇନର ଏଟା ଗୁଟେ ଶାଢ଼ୀ। ମିଲନ ଶାଢ଼ୀ, ମାଛ ଡିଜାଇନ। ମିଲନ ଉପରେ ଅଛେ, ବହୁତ ବଢ଼ିଆ ଦିଶୁଛେ। ଏଟା ହେଲା ଆଞ୍ଚଲ। ବଢ଼ିଆ ଲାଗବା ଏଟା ବି। ଆଉ ତାର ବଡି ଦେଖୁନ୍, କେତେ ସୁନ୍ଦର ଦିଶୁଛେ ଶାଢ଼ୀ, ଦେଖୁନ୍ କେତେ ହେଭି କାମ। ରେଟ୍ ବି ବହୁତ କମ୍ ଅଛେ। 5200 ଟଙ୍କା। ମାତ୍ର 5200ରେ? 5200। କ୍ୱାଲିଟି ଦିଶୁଛେ ଦେଖୁନ୍, ସେ ଯେ ଦେଖବେ 7000, 8000 ଟଙ୍କା ଶାଢ଼ୀ ବି ଦିଶୁଛେ। ଦେଖୁନ୍, ମାତ୍ର 5200ରେ ଦେଖୁନ୍ କ୍ୱାଲିଟି ଲାଗୁଛେ ଶାଢ଼ୀଟା। ତାରପରେ ଦେଖମା। ମୟୂର ଡିଜାଇନ, ବକ୍ସ ପ୍ୟାଟର୍ନ। ମୟୂର ଡିଜାଇନ ଦେଖୁନ୍, ବକ୍ସ ପ୍ୟାଟର୍ନରେ ଅଛେ। ଦେଖୁନ୍। ତାରପରେ ଦେଖମା। ଏଟା ଗୋଟେ ଦେଖୁନ୍, ବକ୍ସ ପ୍ୟାଟର୍ନ ମୟୂର ଡିଜାଇନରେ ବଢ଼ିଆ। ବକ୍ସ ପ୍ୟାଟର୍ନରେ ଅଛେ ଦେଖୁନ୍ ମୟୂର ଡିଜାଇନ। ଏଟା ହେଲା ଆଞ୍ଚଲ। ଏଟା ଆଞ୍ଚଲ, ଏଟା ତାର ଫୁଲ ବଡି ଆସବା। ଫୁଲ ବଡି ବି ବହୁତ ବଢ଼ିଆ ଦିଶୁଛେ ଶାଢ଼ୀଟା, ମୟୂର ପ୍ୟାଟର୍ନର ଶାଢ଼ୀ ବି ବହୁତ ଚଲୁଛେ। 4800 ମାତ୍ର। ମାତ୍ର 4800 ଟଙ୍କାର ଶାଢ଼ୀ ଦେଖୁନ୍, କ୍ୱାଲିଟି ଲାଗୁଛେ। ତାରପରେ ଦେଖମା ପରଭା ଡିଜାଇନ, ଏଟା ବି ତାକର ବହୁତ ଫେମସ ଡିଜାଇନ। ଏଟା ବି ବହୁତ ଅର୍ଡର କରସନ୍। ଏଟା ବି ବହୁତ ବୁକିଂ ହେସି। ଆଉ ଏଟା ଦେଖୁନ୍, ନୂଆ କଲରରେ ଗୁଟେ ଆଇଛେ, ଲାଇଟ୍। ମଲ୍ଟି କଲରରେ ପୁରା ସାଇନ୍ ଆସବା। ସାଇନିଂ ବାଲା ମେଟେରିଆଲ ଅଛେ। ଦେଖୁନ୍, ଏଟା ଆସବା ଆଞ୍ଚଲ। ଏଟା ଆଞ୍ଚଲ। ଏଟା ଫୁଲ ବଡି ଆସବା। ଫୁଲ ବଡିରେ ଦେଖୁନ୍। 4300 ମାତ୍ର। 4300 ଟଙ୍କା ପଡ଼ବା ମାତ୍ର। କେତେ କ୍ୱାଲିଟି ଦେଇଛେ ଦେଖୁନ୍ ଶାଢ଼ୀଟା। ଏଟା ଗୋଟେ ଦେଖୁନ୍ ନୂଆ ଡିଜାଇନଟେ। ସପ୍ତା ବାଲା ଗୁଟେ ନୂଆ ଡିଜାଇନର। ବାଲା ନୂଆ ଡିଜାଇନ, ରେଟ୍ ବି ଚମକି ପଡ଼ବେ ଶୁନଲେ ବହୁତ। ହେତକିରି ତାର କ୍ୱାଲିଟି ଅଛେ। ବଢ଼ିଆ ଅଛେ ଦେଖୁନ୍। ତିନ୍ ଲାଇନ ସପ୍ତା ଅଛେ। ପୁରା ଫାଇନ୍ ଅଛେ ତାର। ସପ୍ତା ବାଲା ଦେଖୁନ୍ ଶାଢ଼ୀ। ସୁନ୍ଦର ଲାଗୁଛେ ପୁରା ଶାଢ଼ୀ। ଆଞ୍ଚଲ ଦେଖୁନ୍, ଆଜ୍ ନାନୀ ଯେନ୍ଟା କହୁଛନ୍, ରେଟ୍ ଶୁନିକି ଚମକି ପଡ଼ବେ। କାଣା ରହବା ରେଟ୍‌ଟା ଟିକେ ପଚରାମା। ଏଟା ରେଟ୍ ଆସବା 4800। ମାତ୍ର? ମାତ୍ର 4800। ତିନ୍ ଲାଇନ ସପ୍ତା ଦେଖୁନ୍। ତିନ୍ ଲାଇନ ସପ୍ତା ଥାଇକିରି। ଯେନ୍ଟା ରେଟ୍ କହିକି ସତେ ଚମକି ପଡ଼ବେ। ଦେଖୁନ୍, ମାତ୍ର 4800 ଟଙ୍କାରେ ଦେଖୁନ୍, ତିନ୍ ଲାଇନ ସପ୍ତା ବାଲା ସମ୍ବଲପୁରୀ ଶାଢ଼ୀ। ଯାହାକେ ଦରକାର, ସାଙ୍ଗେ ସାଙ୍ଗେ ବୁକିଂ କରୁନ୍, ସ୍କ୍ରିନଶଟ କରିକି, ନା ତ ଷ୍ଟକ୍। ନୂଆ ନୂଆ କଲେକ୍ସନ, ସବୁ ନୂଆ ନୂଆ ଡିଜାଇନ। ଆଜିକା ନୂଆ ନୂଆ କଲେକ୍ସନ, ନ୍ୟୁ ନ୍ୟୁ ଡିଜାଇନ, ପେରେ ପେରେ ମଡେଲ ଏଟା ଅଛି। ପେରେ ମଡେଲ। ଏଟାର ବି ରେଟ୍ ବହୁତ ବଢ଼ିଆ ଅଛି ଦେଖୁନ୍। ବହୁତ ବଢ଼ିଆ ଅଛି ତାର ରେଟ୍। ଏଟା ହେଲା ତାର ଆଞ୍ଚଲ। ଆଞ୍ଚଲ। ତାର ବଡି ଦେଖୁନ୍। ଫୁଲ ବଡି ଅଛି। 4500 ମାତ୍ର। ମାତ୍ର? 4500। 4500ରେ ଦେଖୁନ୍ କ୍ୱାଲିଟି ଅଛି ଶାଢ଼ୀଟା। ତାରପରେ ଦେଖମା। ଏଟା ଗୋଟେ ଦେଖୁନ୍, ପେପର ବର୍ଡର। ପେପର ବର୍ଡର ଗୋଟେ ରହିଯାଇଥିଲା, କୋଣାର୍କ ବର୍ଡରରେ ମଡେଲ। କୋଣାର୍କରେ ପେପର ବର୍ଡରଟେ। ଏକ ନମ୍ବର ଲାଗୁଛେ ଶାଢ଼ୀଟା। ବଢ଼ିଆ ଲାଗୁଛେ। ପେପର ବର୍ଡରରେ ଦେଖୁନ୍, ପହଲା କୋଣାର୍କ ଶାଢ଼ୀ ଆସିଛେ। ଫାର୍ଷ୍ଟ ଟାଇମ୍ ଆସିଛେ ବୋଧେ। ବହୁତ ବଢ଼ିଆ ଲାଗୁଛେ ବି। ଦେଖୁନ୍, ପୁରା ବଢ଼ିଆ ୟୁନିକ୍ ଲାଗବା। ଏଟା ଦେଖୁନ୍ ତାର ବଡି, ଆଉ ତାର ଆଞ୍ଚଲ ସବକନୁ ୟୁନିକ୍ ଲାଗୁଛେ ପେପର ବର୍ଡର। ରେଟ୍ ବି ବଢ଼ିଆ ଅଛି, 3300 ଅଛି। ମାତ୍ର? ମାତ୍ର 3300। 3300ରେ ଦେଖୁନ୍ କୋଣାର୍କ ବାଲା ଶାଢ଼ୀ ପେପର ବର୍ଡରରେ। ପେପର ବର୍ଡରରେ। ଏକ୍ସକ୍ଲୁସିଭ କଲେକ୍ସନ, ଶିବାନୀ ମେହେର, ସମ୍ବଲପୁର, ନନ୍ଦପଡ଼ା। ଦେଖୁଛାଁ ଏଟା ଆମେ, ଆପଣମାନେ ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ ସବୁ ଶାଢ଼ୀ ଘିନି ପାରବେ। ଏଟା କୋଣାର୍କ। ଡିଫରେଣ୍ଟ କଲରରେ ଆସିଛେ, ତାର କଫି କଲର ଦେଖିଥିବେ ଆଗରୁ ବହୁତ। ଏଟା ଧଡ଼ି ବାଲା। ଧଡ଼ି ବାଲା ନାଇଁ, ଧଡ଼ି ବାଲା ତ ଆଇସି ଯେନ୍ କଫି କଲର ଆଇସି ତାର। ଗୋଟେ ଡିଫରେଣ୍ଟ କଲରରେ ଆସିଛେ। ଡିଫରେଣ୍ଟ କଲର, ଏଇ କଲର ବି ବଢ଼ିଆ ଦେଇଛେ। ଇ କଲରଟା ବି ବଢ଼ିଆ ଲାଗୁଛେ। 4400 ମାତ୍ର। ମାତ୍ର 4400 ଟଙ୍କାରେ ଜବରଦସ୍ତ ଲାଗବା। ଏଟା ତାର colour option. Rama green. Rama ଗ୍ରୀନରେ ଅଛେ ଏଟା। ରାମା ଗ୍ରୀନରେ ବ୍ଲୁ। ବ୍ଲୁ। ବଢ଼ିଆ ଲାଗବା। ଜବରଦସ୍ତ ଲାଗବା। ଏଟା ଗୋଟେ ଦେଖୁନ୍। ଏ ରାମା ଗ୍ରୀନରେ ବ୍ଲୁ, ତାର ରେଟ୍? ଏଟା ବି 4400। ହେଟା ବି 4400। ପେରେ ପେରେ ମଡେଲ ଏଟା ଗୋଟେ ଦେଖୁନ୍। ପେରେ ପେରେ ମଡେଲ ଅଛେ ଦେଖୁନ୍। ଏଟା ହେଲା ଆଞ୍ଚଲ। ଏଟା ଆସବା ତାର ଫୁଲ ବଡି। ଫୁଲ ବଡିରେ ଦେଖୁନ୍। ମାତ୍ର 4500। 4500 ଟଙ୍କାରେ ଦେଖୁନ୍। With blouse piece. With blouse piece. ଏଟାର ଆଉ ଗୋଟେ କଲର ଦେଖାମା ଅଛି। ଏଟାର ଆଉ ଗୋଟେ କଲର କେ? ଏଟା ଦେଖୁନ୍। ଏଟା ପେରେ ପେରେ ମଡେଲର ଦେଖୁନ୍, ଆଉ ଗୋଟେ କଲର। ପେରେ ମଡେଲ, ଏଟା ବି 4500 ଆସବା। ଏଟା ବି 4500 ଟଙ୍କା ଆସବା। ଆଉ ଗୋଟେ ବି କଲର ଦେଖାମା ଏଟାର ଅଛି। ଆଉ ଗୋଟେ ବି କଲର ଅପସନ ଆଭେଲେବଲ ରହୁଛେ। ଦେଖୁନ୍। ଏଟା ବି ଆସବା 4500। ଏଟା ବି ଦେଖୁନ୍ 4500 ଟଙ୍କା ଆସବା। ଯାହାକେ ଯେନ୍ କଲର ପସନ୍ଦ ଲାଗୁଛେ, ସାଙ୍ଗେ ସାଙ୍ଗେ ବୁକିଂ କରି ଅର୍ଡର କରୁନ୍। ଆଉ ଗୁଟେ ଯୁଡ଼େ ଦେଖାମା, ଭିଡିଓ ତ ଲମ୍ବା ହେଲାନ। ଭିଡିଓ ତ ଆମ ଗାଁ ଶାଢ଼ୀ। ଆମ ଗାଁ ଶାଢ଼ୀ କମ୍ ଦାମରେ। କମ୍ ଦାମରେ, ଦେଖୁନ୍। ଆମ ଗାଁ ଶାଢ଼ୀ ତ ଦେଖିଥିବେ, ପୁରା ବହୁତ ଦାମିକିଆଟା ଆସି। ଏଟା ଦେଖୁନ୍, ବହୁତ କମ୍ ଦାମରେ ଦେଖୁନ୍, ସମସ୍ତେ କିନି ପାରବେ। ସମସ୍ତଙ୍କର ଆଫୋର୍ଡେବଲ, ବଜେଟ୍ ଫ୍ରେଣ୍ଡଲି ଦେଖୁନ୍, ଆଉ କେତେ ବଢ଼ିଆ ସାଇନିଂ ହଉଛେ। ସାଇନ୍ ଆସବା ପୁରା। ଏଟା ହେଲା ତାର ଆଞ୍ଚଲ। ଏଟା ତାର ଫୁଲ ବଡି ଆସବା, ବ୍ଲାକ୍ ଆଉ ରେଡ୍ କଲରରେ। ବହୁତ ବଢ଼ିଆ ଦିଶୁଛେ। ମାତ୍ର 5500। ମାତ୍ର 5500 ଟଙ୍କା ଏଟା ଦେଖୁନ୍। ଆଉ ଆପଣମାନେ ଯେନ୍ଟା ବହୁତ ଅପେକ୍ଷା କରିଛନ୍, ପେଚୱାର୍କ, ତାକର ଏକ୍ସକ୍ଲୁସିଭ ପେଚୱାର୍କ କଲେକ୍ସନ। ଏବେ ପେଚୱାର୍କ ଉପରେ ଦେଖାମା। ପେଚୱାର୍କ ଦେଖାହେବା, ଆପଣ ଖାଲି ୱେଟ୍ କରିଥାନ ଟିକେ। ଏଟା ଗୋଟେ ଦେଖାମା, ତାରପରେ ପେଚୱାର୍କ ଦେଖାମା। ଏଟା ଗୋଟେ ଦେଖୁନ୍, ନଲକୁଆ ଶାଢ଼ୀ, ଏଟା ନଲକୁଆ ଶାଢ଼ୀରେ ଆପଣ ବହୁତ ଶାଢ଼ୀଟା ଏଟା। ଦେଖୁନ୍। ଜବରଦସ୍ତ ଦିଶୁଛେ, ଦେଖୁନ୍ କେତେ ହେଭି ହେଇକି କାମ ହେଇଛେ। 5000 ଟଙ୍କା ମାତ୍ର। 5500 ଟଙ୍କା ପଡ଼ବା। ଏ ଖାଲି 5000 ଟଙ୍କା, ଦେଖୁନ୍ 5500 ବୋଇଲେ, ଖାଲି ମାତ୍ର 5000। ମାତ୍ର 5000 ପଡ଼ବା। ବନ୍ଦ କର। ଦେଖମା ଯେନ୍ଟା ପେଚୱାର୍କ ଆପଣମାନେ ବହୁତ ଡିମାଣ୍ଡ କରସନ୍ ନା, ବହୁତ ଜିନିଷ ବି ଦେଖୁନ୍। 2300 ଟଙ୍କା ମାତ୍ର। ମାତ୍ର 2300 ଟଙ୍କାରେ ଏଟା ପେଚୱାର୍କ। 1700 ବି ଅଛେ, ତଲେ ରହିଯାଇଛେ। 1700 ନୁ ଷ୍ଟାର୍ଟ ହେଇସି ପେଚୱାର୍କ। 1700 ରୁ ଷ୍ଟାର୍ଟ ହେଇଛେ, 5000 ଯାଏଁ ଅଛି। ଏଟା ଦେଖୁନ୍ ପେଚୱାର୍କ ଆପଣମାନେ ଏଟା 2500। ପେଚ୍ ଉପରେ ୱାର୍କ କରା ହେଇଛି, ଦେଖୁନ୍ ଏଟା 2500 ଟଙ୍କା। ସପ୍ଟା ଡିଜାଇନ ଅଛି। ସପ୍ଟା ଡିଜାଇନ ଅଛି, ବଡ଼ ଶାଢ଼ୀ ଗୁଟେ ପିନ୍ଧଲା ପିନ୍ଧଲା, ଯେନ୍ତା କ୍ୟାଟଲଗରେ ଫଟୋ ଅଛେ, ହେନ୍ତା ହିଁ ବାହାରସି ଏଟା ଦେଖୁନ୍। ପେଚୱାର୍କ ଦେଖୁନ୍ କେତେ ସାରା କଲେକ୍ସନ। ଫୁଲ ଏଟା ବିଚିତ୍ରାପୁରୀ ଡିଜାଇନ ଅଛେ। ପୁରା ନୂଆ ନୂଆ କଲେକ୍ସନ ଏଟା। ସବୁ ନୂଆ କଲେକ୍ସନ ଫ୍ରେଶ ଆସିଛେ। ପୁରା ଦେଖୁନ୍, ଏନ୍ତାଟା ଭରି ଏ କଲେକ୍ସନ ଆପଣ ଯେନ୍ ବହୁତ ଆସିଛେ ଏଟା, ଯେ ଆସବେ ଭିଜିଟ କରବେ, ଦେଖି ପାରବେ। ଦେଖି ପାରବେ। ଦେଖୁନ୍ କେତେ ସାରା ଷ୍ଟକ୍ ଅଛେ, ଦେଖୁନ୍ ପେଚୱାର୍କର। ଆପଣ ଭିଜିଟ କଲେ ସବୁ କଲେକ୍ସନ ଦେଖି ପାରବେ। 1700 ରୁ ପୁରା 5000 ଯାଏଁ। 1700 ରୁ 5000 ଯାଏଁ। ଏନ୍ତା ଏନ୍ତା କଲେକ୍ସନ ତ ବହୁତ ସାରା ଭରିଛେ, ଆମେ ତ ଭିଡିଓ ଲମ୍ବା ହେଇଯିବା ବୋଲି ସବୁ କଲେକ୍ସନ ନାଇଁ। ଦେଖୁନ୍, ଆପଣମାନେ ଭିଜିଟ କରୁନ୍। ଏଥର ତ ଡ୍ରେସ୍ ମେଟେରିଆଲ ବି ଆଭେଲେବଲ, ମେଟେରିଆଲ ବୋଲେ ଡ୍ରେସ୍, ରେଡିମେଡ୍ ଡ୍ରେସ୍ ବି ଆଭେଲେବଲ ରହେଲାନ। ଆପଣମାନେ ଭିଜିଟ କଲେ ସବୁ ଇଟା ଦେଖି ପାରବେ। ତ ଆଜିର ଭିଡିଓଟା ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ୍ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ଆଇଛନ୍ ବୋଲେ ସବସ୍କ୍ରାଇବ କରୁନ୍, ଆର୍ ଭିଡିଓ ଯଦି ଆପଣ ଫେସବୁକରେ ଦେଖୁଛନ୍, ପେଜକେ ଫଲୋ କରୁନ୍। ନମସ୍କାର।